ନମସ୍କାର, ଆଉ ଗୋଟେ ଭିଡ଼ିଓ ଟପିକ୍ ନେଇକି ଆସିଛି। ତ ଆଜି କଥା ହେବା ଆମେ ବାଲେଶ୍ୱର FM କଲେଜର ଯେଉଁ ଆମର ଭଉଣୀଟା ସୁଇସାଇଡ଼୍ କଲା ଦେହରେ ନିଆଁ ଲଗେଇକି, ତ ସେ ବିଷୟ ନେଇକି କଥାବାର୍ତ୍ତା ହେବା। ତ ଆମେ ଦେଖିବା ସେଠିକାର ସେ ଝିଅର ଟର୍ଚର୍ କେମିତି ପାଉଥିଲା। ତ ଭିଡ଼ିଓରେ କଣ୍ଟିନ୍ୟୁ ରୁହନ୍ତୁ, ଆଗକୁ କେମିତି ସଲ୍ୟୁସନ୍ଟା ବାହାରିବ। ତ ଦେଖିବ, ସେ ଝିଅ ମାନେ 6 ମାସ ପର୍ଯ୍ୟନ୍ତ ସିଏ ଟର୍ଚର୍ ପାଉଥିଲା କେମିତି। ସେ ମାନେ ସେ ଝିଅର ଫେଭର ମାଗୁଥିଲେ, ମିଟିଂ ହେଲେ, ହେଲା ପରେ ସମସ୍ତେ ଯେହେତୁ କହିଲେ, ବସିକି ସମସ୍ତେ ଯେତିକି ଟିଚର୍ ଅଛନ୍ତି, ସେଇ ଝିଅକୁ ଯଦି ଏକଲା କରିବ, ପ୍ରିନ୍ସିପାଲ ବି ତାକୁ ରକ୍ଷା କରିପାରିବନି। ଲାଷ୍ଟ ସେଇ ଝିଅର ଭୁଲଟାକୁ ଧରିଲେ। ତାପରେ ଯେହେତୁ ଘରକୁ ଆସିଲା, ଘରରେ ବି ତାକୁ ବାପା ମା ନିହାତି ପ୍ରିନ୍ସିପାଲ କଣ୍ଟାକ୍ଟ କରିଦେଇଥିବ କି କହିଦେଇଥିବ ଯେ ତମ ଝିଅଟା ଏମିତି ହେଉଛି, ଖାଲିଟାରେ କଲେଜ ବଦନାମ କରୁଛି ଏବଂ ସେ ଟିଚର ମାନଙ୍କୁ, ପ୍ରିନ୍ସିପାଲ ମାନଙ୍କୁ ବଦନାମ କରୁଛି। ଏମିତି କଥା ନେଇକି ତାଙ୍କ ଘରେ ବି ତାକୁ କହିଦେଇଥିବେ, ତୁ ଝିଅ ଏମିତି କାହିଁ ହଉଛୁ? ତାପରେ ସାଙ୍ଗମାନେ ବି ଯେହେତୁ ମାନେ କଥା ଗୁଡ଼ାକ ଶୁଣୁଛନ୍ତି, ସେ ଆଉ ତାକୁ ସାହାଯ୍ୟ କରିପାରୁନାହାନ୍ତି, ଯାହାଫଳରେ କି ସିଏ ମାନେ ସେଇ କଲେଜକୁ ଗଲେ ନା ଟିଚର ତା ସାଥିରେ ଅଛନ୍ତି, ନା ସାଙ୍ଗସାଥି ତା ଅଛନ୍ତି, ନା ତା ବାପା ମା ମାନେ ଅଛନ୍ତି। ସେ ଏକଲା ହେଇଯାଇଛି। ଯେହେତୁ ଏକଲା ହେଇଯାଇଛି, ସେ ମାନେ ଟ୍ୱିଟ୍ରେ ମନ୍ତ୍ରୀକୁ ବି ଜଣେଇଛି ଆଉ MLAକୁ ବି ଜଣେଇଛି, ସମସ୍ତଙ୍କୁ ମାନେ ଇନଭଲ୍ଭ କରିଦେଇଛି ଯେ ମାନେ ମୁଁ ଏମିତି ଟର୍ଚର୍ ହେଉଛି କି ଏମିତି ପ୍ରୋବ୍ଲେମରେ ଅଛି ବୋଲି। ସମସ୍ତଙ୍କୁ ଜଣେଇଛି, କାହାକୁ ଅଜଣା ନାହିଁ ବୋଲି କହିବନି, ସମସ୍ତଙ୍କୁ ଜଣା ଅଛି। ତାହେଲେ ଫେର୍ ଟ୍ୱିଟ୍ କରି ଜଣେଇଛି, ମିଡ଼ିଆରେ ବି କହିଛି। ମାନେ 2-3 ଦିନ ମରିବା ପୂର୍ବରୁ ସେ କହିଦେଇଛି ମିଡ଼ିଆରେ ଯେ ସେମାନଙ୍କୁ FIR ହଉ, ପୋଲିସ ଷ୍ଟେସନ ହଉ କି ଶିକ୍ଷା ବିଭାଗ ମନ୍ତ୍ରୀ ହଉ କି ଯେ ମାନେ କଲେଜ ତରଫରୁ ହଉ କି ଆମର ଆଇନ ବ୍ୟବସ୍ଥା ନେଇକି ହଉ, ସମସ୍ତଙ୍କୁ ଜଣେଇଛି। ଯେହେତୁ ସବୁ କିଛି କରିସାରିଲା ପରେ ବି ତାକୁ କିଛି ହେଲ୍ପ ମିଳିଲା ନାହିଁ, ଶେଷରେ ସେ ମିଡ଼ିଆ ପାଖକୁ ଗଲା, ମିଡ଼ିଆରେ ବି ସେ ବାଇଟ୍ ଦେଲା। ବାଇଟ୍ ଦେଲା ପରେ ବି ଏଠି ମିଡ଼ିଆର ପ୍ରଥମ ଭୁଲ, ଯେହେତୁ ଗୋଟେ ଝିଅର ମାନେ ବାଇଟ୍ଟା ନେଲା ପରେ ସବୁ ମାନେ ପ୍ରୋବ୍ଲେମ୍ ଖୋଲାଖୋଲି କହିଲା ପରେ ବି ତାକୁ ପବ୍ଲିକ କରାଗଲାନି। କହିତେ ଗଲେ ସେ ପବ୍ଲିଶ କଲେନି, ତାକୁ ନ୍ୟୁଜ୍ ଦେଲେ ନାହିଁ, ନ୍ୟୁଜ୍ରେ ମାନେ ଛାଡ଼ିଲେ ନାହିଁ, ସେଇଟା ସେମିତି ରହିଲା। ତ ରହିଲା, ସେ ଯିଏ ବାଇଟ୍ ନେଲା ସିଏ ବି ଯେହେତୁ ଚିନ୍ତା କଲା ନା ଇଏ ଝିଅ ପ୍ରାୟ ମାନେ ଖରାପ ଗୁଣ ହେଇଥିବ, ନହେଲେ ଖାଲିଟା ମିଛ ମାନେ ବାଇଟ୍ ଦେଉଛି, ସେଥିପାଇଁ ସିଏ ପ୍ରାୟ ପ୍ରିନ୍ସିପାଲ କଣ୍ଟାକ୍ଟ କରିଥିବ, ସେଇ କଲେଜର ଯେତିକି ଟିଚର ଅଛନ୍ତି ଯାହା ନାଁରେ ମିଛ ଆଲିଗେସନ୍ ଭାବରେ କହୁଛି, ତାକୁ ପଚାରିଥିବ। ଯେହେତୁ ଜାଣି ସାରିଲା ପରେ ସେ କହିଲେ, ତାକୁ ମିଡ଼ିଆ ବାଲା ବି ତାକୁ କହିଦେଇଥିବେ ଏମିତି ନା ଏ ଘଟଣାଟା ସତ, କିନ୍ତୁ ଏଇ ଘଟଣା ସେଇ ଝିଅଟା ଯୋଉଟା କହିଲା ବା ବାଇଟ୍ ଦେଲା ସେଇଟା କେବେ ପବ୍ଲିଶ କରିବ ନାହିଁ, ଆଉ ପବ୍ଲିଶ କରିବନି ବୋଲି ତାକୁ କିଛି ଟଙ୍କା ମିଳିଥିବ, ଯାହାଫଳ କି ସେ ଭିଡ଼ିଓଟା ମାନେ ନ୍ୟୁଜ୍ କଲା ନାହିଁ ବା ଛାଡ଼ିଲା ନାହିଁ। ତାପରେ ସେ ସବୁ ଯେତିକି ମାନେ ଜଣେ ମଣିଷ ଯେତିକି ବଞ୍ଚିବାର ରାସ୍ତା ସବୁ କରିସାରିଲା ପରେ ଯଦି ସେ ଝିଅଟା କେଉଁଠି ବି ବଞ୍ଚିବାର ରାସ୍ତା ମିଳିଲା ନାହିଁ, ଦେଖ କଲେଜ ତରଫରୁ ସେ ସମାଧାନ କରିବା ବି ହେଲା, ସେଇଟା ବି ତାକୁ ଏକଲା କରେ। ସେ କଲେଜରୁ ବାପା ମାଆଙ୍କୁ ଜଣେଇଲେ, ସେ ବାପା ମାଆଙ୍କ ଦ୍ୱାରା ବି ସେ ନିଷ୍ପତ୍ତି ହେଲା ଯେ ଝିଅ ତୁ ଏମିତି କାହିଁ ହଉଛୁ। ତାପରେ ଯେହେତୁ ଏଠି କଲେଜ ହଉ ଆଉ ଫ୍ୟାମିଲି ହଉ, କେହି ମାନେ ସପୋର୍ଟ କଲେନି। ସାଙ୍ଗମାନେ ବି ତ ମାନେ ଜଣଙ୍କର ଅସୁବିଧାରେ ତାକୁ କେବେ ବି ସାହାଯ୍ୟ କରିବେ ନାହିଁ। ସେ ଏକଲା ହେଲା ସେ କଲେଜରେ, ସେକେଣ୍ଡରେ ହେଲା ପ୍ରଶାସନ ବିଭାଗରୁ ତାକୁ ହେଲ୍ପ କହିଲା, ସବୁ କିଛି କଲା, ସେଇଥିରେ ବି କିଛି ସାହାଯ୍ୟ ମିଳିଲା ନାହିଁ। ସେକେଣ୍ଡରେ ମିଡ଼ିଆକୁ ଗଲା, ମିଡ଼ିଆ ପାଖରେ ବି କିଛି ସାହାଯ୍ୟ ମିଳିଲା ନାହିଁ। ତ ସେ ଲାଷ୍ଟରେ କ'ଣ କରିବ? ଅଟୋମେଟିକ୍ ସେ ସୁଇସାଇଡ଼ କଲା, ସୁଇସାଇଡ଼ କଲା। ତାହେଲେ ଏଇଠି ସେ ଝିଅ ମରିବାର, ମାନେ ମରିବା ମେନ୍ କାରଣ ହେଉଛି ମିଡ଼ିଆ ୱିଥ୍ ଆମ ଓଡ଼ିଶାରେ ଯେତିକି ଲୋକ ଅଛନ୍ତି, ଆଇନ ବିଭାଗ, ସମସ୍ତେ ମାନେ ଖରାପ। ଯେ ଏଇ ଯିଏ ପ୍ରଥମ ବାଇଟ୍ ନେଲା, ଯେ ଏଇ ଝିଅ ଏମିତି କହୁଥିଲା ବୋଲି, ତାକୁ ବି ଆରେଷ୍ଟ ହେବା ଦରକାର ଥିଲା। ଆଉ ଯେମାନେ ଭୁଲ କରିଛନ୍ତି ସେମାନେ ତ ଆରେଷ୍ଟ ହେବେ। ଆଉ ଯିଏ ବାଇଟ୍ ନେଲା, ପବ୍ଲିଶ କଲା ନାହିଁ କି ମିଡ଼ିଆକୁ ଛାଡ଼ିଲା ନାହିଁ, ସିଏ ବି ଆରେଷ୍ଟ ହେବା ଦରକାର। ମାନେ ସିଏ ତ ମରିକି ସେଟା କହି ନାହିଁ, ମରିବା ପୂର୍ବରୁ ସେଟା କହିଦେଇଥିଲା ନା। ତ ସେଇଟା ଯଦି ସେଇ ଭିଡ଼ିଓ କିଛି ବି ଯଦି ମାନେ ଲୋକଙ୍କ ସାମ୍ନାରେ ପହଞ୍ଚିଥାନ୍ତା, ତାହେଲେ କିଛି ସେ ଝିଅଟା ବଞ୍ଚିବାର ରାସ୍ତା ମିଳିଥାନ୍ତା। ତ ସେ ମିଡ଼ିଆ ବାଲା ବି ଆରେଷ୍ଟ ହେବା ଦରକାର, ସିଏ ବି କରପ୍ଟ ଅଛି, ସିଏ ବି ଇନଭଲ୍ଭ ଅଛି ସେ ଝିଅର ମରିବାର। ତ ଏତେ ଘଟଣା ଘଟିଲା ପରେ ଯଦି କାହା ପାଖରେ ନ୍ୟାୟ ମିଳିବନି ନା, ଯେଉଁ ଝିଅ ହଉ ପୁଅ ହଉ, ସୁଇସାଇଡ଼ ନିହାତି କରିବ। କାହିଁକି ନା ନିଜେ ଚିନ୍ତା କର, ଘରେ ତାକୁ କହିଲେ ଯେ ତୁ ଝିଅ ସେମିତି କାହିଁ କରୁଛୁ, ସାଙ୍ଗମାନେ ବି ତାକୁ ସେଇଠି, ଯେହେତୁ କଲେଜ ଭିତରେ ମିଟିଂ ହେଲା ପରେ ସେଇଠି ତାକୁ ସମସ୍ତେ ଦୋଷୀ କଲେ, ତୁ ଏମିତି କାହିଁ କରୁଛୁ। ସାଙ୍ଗମାନେ ବି ଜାଣିଲେ, ସମସ୍ତେ ଯଦି କହିବେ, ଆଉ ଜଣେ ଯେତେ ମାନେ ସତ କଥା କହିଲେ ବି କେହି ମାନିବେ ନାହିଁ। ସେଇଟା ନିଜ ଉପରେ ନିର୍ଭର କରୁଛି ସତଟା କ'ଣ ବୋଲି। ତା କେହି ସାଥି ଦେଲେନି, ତାମାନେ ସେଇ କଲେଜକୁ ଯିବ, ଦୁଆର ବାହାରେ ଠିଆ ହେବ, ଯେମିତି କହନ୍ତିନି ଯେ ଅଲଗା ଦୁନିଆର ମଣିଷ ଆସିକି ଏ ଏମିତିକା ଲୋକ, ସେମିତିକା ବହୁତ ଖରାପ ଲୋକ, ଇଏ ସମସ୍ତେ ଅନେଇକି ଦେଖି ଚାଲିବେ, ଯେମିତି ତୋର କେହି ନୁହନ୍ତି, ମାନେ ସେଇ କଲେଜର କେହି ନୁହଁ, ସେଇ ଦୁନିଆର କେହି ନୁହଁ ଭଳିଆ ତୋତେ ଅନୁଭବ କରିବ। ତାହେଲେ କ'ଣ କରିବ? ସୁଇସାଇଡ଼ଟା ହିଁ ସବୁଠାରୁ ବେଟର ବାଛିଛି। ସେକେଣ୍ଡରେ ହେଲା ମରିବା। ସେ ମରିକି ପ୍ରମାଣିତ କଲା ଯେ ମୁଁ କେହି କାହାର ନୁହେଁ, ମୋତେ ଏତେ କଷ୍ଟ କରିକି ମାରିଦେଲେ ବୋଲି। ତାପରେ ସବୁ ମିଡ଼ିଆ ବାଲା ବି ତାକୁ, ମାନେ ସେ ଭିଡ଼ିଓଟା ଯେଉଁଟା ଦେଇଥିଲା ବାଇଟ୍ରେ, ସେଇଟା ସେ ମରି ସାରିଲା ପରେ କି ସେମାନେ ଆରେଷ୍ଟ ହେଲା ପରେ ଏଇ ଭିଡ଼ିଓଟା ଛାଡ଼ୁଛି ଯେ, ଆଉ ସେତେବେଳେ ବି ସିଏ ଜାଣିଲା ଯେ ସେ ଯିଏ ମିଡ଼ିଆଟା ଫାଷ୍ଟ ମାନେ କଥା ଆଦାୟ କରିଥିଲା, ସିଏ ଯେ ତାକୁ କଲେଜର ଯେତିକି ପ୍ରିନ୍ସିପାଲ ଗୁଡ଼ିକ ଯଦି ଆରେଷ୍ଟ ହେଇଗଲେ, ସେ କହିଲେ ଯେ ମୋ, ମାନେ ସେ ମିଡ଼ିଆ ବାଲା ଭାବିଲା ଯେ ମୋତେ ଆଉ ଇଏ କିଛି କରିପାରିବନି, ମୁଁ ଇଏ ପ୍ରୋବ୍ଲେମ୍ ଘଟିଲା ପରେ ମୁଁ ପବ୍ଲିଶ କରିଦେବି। ତାପରେ ପବ୍ଲିଶ କଲା, ତାପରେ ତାର ତ ଇନକମ୍ ହେଉଛି। ଆଉ ମରିଲା ପରେ ଟଙ୍କା ଦେବା, ନ୍ୟାୟ ମିଳିବନି। ଆଉ ଆମ ଓଡ଼ିଶାରେ ରେପ୍ କେସ୍ ହଉ, ମର୍ଡ଼ର କେସ୍ ହଉ, ଯେକୌଣସି କେସ୍ ବି ହଉ, କାହିଁକି ନା ଆମର ଓଡ଼ିଶାରେ ନ୍ୟାୟ ବ୍ୟବସ୍ଥା ହିଁ ଖରାପ। କିଟ୍ର ପ୍ରୋବ୍ଲେମ୍ ଦେଖନ୍ତୁ, ଆଉ ଏଇ ରେପ୍, ଗ୍ୟାଙ୍ଗ ରେପ୍ ହୁଅନ୍ତୁ, ଆଉ ୟାର କେସ୍, ଆଗ କେସ୍ ଯେମିତି ଡ୍ରପ୍ ହେଇକି ରହିଛି, ଦେଖିବା ଦେଖିବା, ମାନେ ସେ କେସ୍ଟା ସେମିତି ରହିଥିବ। କେହି ଆରେଷ୍ଟ ହେଲେ କେତେ, ନ ଆରେଷ୍ଟ ହେଲେ କେତେ, କଥା ଗୁଡ଼ାକ ସେମିତି ଥିବ। ଟୋଟାଲ କେହି କରିବେ ନାହିଁ, ଏମିତି ହିଁ ରହିକି ଦବେଇ ଯିବ ପଛେ, ସେଟା ଭୁଲିଯିବେ, କିନ୍ତୁ କେବେ ବି ଖୁଲାସା ହେବନି। ୟାଙ୍କ ଦ୍ୱାରା ଇଏ ମରିଥିବା ଯୋଗୁଁ ୟାକୁ ମାନେ ଫାଶୀ ଦଣ୍ଡ ଦିଆହଉଛି କି ଆଜୀବନ କାରାଦଣ୍ଡ ଦିଆହଉଛି, ନା କିଛି ଆକ୍ସନ୍ ହଉଛି, ନା ୟାଙ୍କର କ'ଣ ହଉଛି, କିଛି ନେବେ ନାହିଁ। ଖାଲି ମିନିମମ୍ ଏଇଟା ମାସେ ପର୍ଯ୍ୟନ୍ତ ହାଇଲାଇଟ୍ ନ୍ୟୁଜ୍ ହେଇକି ରହିବ, ତାପରେ ସେଇଟା ସାଇଲେଣ୍ଟ ହେଲା ପରେ ସେଇଟା ଆଉ କେହି କହିବେ ନାହିଁ। ସେ ଝିଅ ମଲା, କ'ଣ କଲା, ସେ କିଛି ସେଟା କେହି ମିଡ଼ିଆ ବି ହଉ, ଆଉ ବାକି ପବ୍ଲିକ ବି ହଉ, ଆଉ ଗଣମାଧ୍ୟମ ବି ହଉ, କିଛି କହିବନି। ଆଉ ବାହାରିବ ଯଦି ଏଟା କେବେ ଭୋଟ ହବ ସେତେବେଳେ ବାହାରିବ, ଭୋଟିଂ କଲା ବେଳେ, ଇଲେକ୍ସନ ବେଳେ। ଆଉ ନହେଲେ ଏଟା ସିଏ ମରିଲା ମାନେ ସବୁ ସରିଲା, କିଛି ଆଉ ନାହିଁ, କେବେ ନ୍ୟାୟ ମିଳିବ ନାହିଁ। ଏତିକି ଆମର ଥିଲା। ଆଉ ଏଇ ଭିଡ଼ିଓ ଦେଖିକି କେମିତି ଲାଗିଲା ସମସ୍ତେ କମେଣ୍ଟ ଦେଇକି ଜଣେଇବେ।